ଦାଦା। 5 ମିନିଟ୍ ଥାଅ ନା। ନାଇଁ, କାଉନି ମୋବାଇଲ ମାନେ ଅଛି ନା, ଗୀତ ଗୁଟେ ଶୁଣା। ହେଲେ ଶାନ୍ତ ନା? ଶାନ୍ତ ନା, କାଉନି ଶୁଣବାଟା ଅଲଗା, ଆର୍ ଗୀତ ଶୁଣବାଟା ଅଲଗା। ଏ ନାତିଆ, ଘସର ବିଷୟରେ ଏ ବଟା। ଏ ବଟା। କାଉନି ଶୁଣୁଛ ଆଉ? କାଉନି ବର୍ଷା। ସାଙ୍ଗ ବି? ସାଙ୍ଗ କାଇ? ହେଲେ ଶୁଣ ତେବେ। ସାଙ୍ଗ ତ ଏମକାର ତେବେ। ହଁ, ଉକାର କି ନା? ସାଙ୍ଗ। ହେଲେ କହି ଶୁଣ। ଆଜିକେ 50-60 ବରଷ ହେଲାଣି ବାବୁ, ଗୋଟେ ସତ ଘଟଣା ଗୋଟେ କହିଦେବି। ଶୁଣ। ଡକରା ଡକରି ନାଇଁ। ଡକରା ଡକରି ନାଇଁ କି ଟିକେ ଜିମାର ଖାଇବାର ଅବସ୍ଥା ନାଇଁ କି ଜନ ପ୍ରକାର ବାବୁ, ଚେଡ଼ା ଚୁଡ଼ା ଏମିତି ଜଣ୍ଡ ଦକଲେ ମା ସବୁ ଜଣ୍ଡ ଦକଲେ ଏଇଟା ଖାଇଥିଲେ। ନାଇଁ ମାରି। ଏନେ ଗଲା, ଉଡ଼କି ଦେନୁ ଗଲା ଅଛି। କାୟ ଶାଗ ରାନ୍ଧବାର ବେ, କାୟ ଟା ମାରି ଆନି ପରୀକ୍ଷା କରିଦି କେବେ ହେଲେ। କେନ୍ତା କରବି ମୁଇଁ? ଫେର୍ ଖାଇସି ହେଲେ। ଆୟାଙ୍ଗା, ଇ ଗଛ ଅଛି ତେ। ନାଇଁ, ଆଜି ନା ଧୋକା ଦେଇଥିଲେ। ଇ ବଟଲେ ଆକା ଇ କଡ଼ରି ଜିଆତ ପୁରାଟା ନା ସୁଆ। ହଁ, ବା, ଥିଲେ କି ମୁଇଁ ପାନ୍ଦା ବନାଇ ଦିରି ତା। ହଇସିର। ଇ ଯେ ଖାଲି ଖାଇଲା ଲଟକସି ଏକା। ଏ, ଏବେ ଆଇଲାନି ବସ୍ ପୁରା। ଅଟକି ଦେନ କେନ୍ ଯାଇଥିଲି? କାଟା ଦକବି ସି, ଯାରେ ବୁଲି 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 କାଟେ ରେ, ଚୁ, କାଟା ବନାଲି ସେ କିନି କାନ, କାଟା ଆନଲି, କାଇ ଶାଗ ଆନଲି, ସେ ରାନ୍ଧି ଦେବି। କାଇଟା ନାଇଁ? କାଇଟା, ଚାଲେ, କାଇଟା ଆନଲି। କାଇଟା ଆନବିସ୍? ଆଇତେ କାଇଟା ନା ମିଲଲାନି। ଇ, ଆଲ କାଇଟା ବନେଇଲିସ୍? କାଇଟା ବନେଇବି ଇତି? କାଇଟା ନା କାଇଟା ରୋଲେ ତ ବନେଇବି, ତୁଇ ଆନଲେ ତ ମୁଇଁ କାଇଟା ରାନ୍ଧିଦେବି। କାଇଟା ଆରେ ଆନବି ତା, ବୁଲି ବୁଲି ଥାକି ଗଲି, କାଇଟା ନା ମିଲଲା। ଇଟା ମାନେ ସଙ୍ଗ କାଇଟା ମାରି ଆନବିସ୍, ଡକରା ଇଟା ମାନେ କାଇଟା ମାରିକେ ଇସି। ବୋକୁଆ ନା, ଇଟା ମାନେ ଯାଅ ଏ ବାଟେ। ବୋଲ କେନ୍ତା କରବି? କାଇ କରବୁ ତୁ, କୋଉଠିକି ଦେନ ଗଲି, ରେ ଡକରି ମୋର ସବୁ ମାରବାଟା ତ ନସରି ପଇସି ନେମା। କେନ୍ତା କରବି ତ? କାଇ କରବୁ ତ, କାଇଟା ଆଲେ ଫିର ବନା, କିନି ଖାଇବୁ, ଭୁକ ଲାଗଲାନି, ନହେଲେ କେନ୍ତା କରବୁ ତ ନହେଲେ? ମୁଇଁ ନା ରାନ୍ଧି, ତୁଇ ଯା, କାଇଟା ଗୋଟେ ଆନଲେ। କାଇଟା ଆନବି, କାଇଟା ତ ନା ମିଲଲାନି। ମୁଇଁ ନା ରାନ୍ଧି, କାଇଟା ଯା, ଯା। ଯାଇ ତ କାଇଟା ଆଲେ ମୋର ଦୋନୁ କାନ ତ ବଙ୍ଗାଇ ଦେଲି। ଦାଁଦର ଅଛେ। ଯାଇ ଦେଖବି ତ। ଦାଁଦର ଗପି କିରି ଆଇବି, କତ ମାଟି ଚାହାଁବି। ଜବରି ଆୱାରି କଲେ। ଆଇବି, ଆଇବି। ଇତି ତ ମାର ଡଗେଲାନି, ଇତି ଆଖର ଅପଲେ ହୋଇସି। ନାଇଁ, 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 ଇଲିକା ଆଖର ଅପାର ଅଛି, ଡଗାଇ ଡଗାଇ ଆଇଲେନି ତାଇନେ। ପୂର୍ବାଇ। ଇ ବଟଲେ ତ ଡଗାଇ, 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 ଇ ଭିତରେ ପୂର୍ବାଇ। କତ ଡଗାଇ, ଆହୁରି ଭିତରେ ଡଗାଇ ରହ। ସବୁ ପୂର୍ବାଇ ଭିତରେ ଆସିକି ଡଗାଇ। ନମ୍ବର ଜିନ୍ତା। କହନ୍ତି ର, କହନ୍ତି ନାଇଁ ବୋଲତେ ରେ, ଇତିହାସ। ହଁ। ଦୁଇଟା ମାଛ ଆନଲି ଚି, ହେଲେ କି ଦାଁଦର ରଖଲି, ସକାଲ କେ ଦେଇ ଦବ, କନ୍ତା ହେଇସି ହେଲେ। ହେଲେ। ରଖ, ଧର। ଇ ଡକରା ଦୁଇଟା କେ ଆନଲି, ସେଟା କେନ୍ତା କରି ରାନ୍ଧିବ ଏବେ ତୋକେ? ଏଇଟା ତ ପଢ଼ାପଢ଼ି କର, ଖାଇବୁ, ଆର୍ କେନ୍ତା କରବୁ ତ ନହେଲେ। କାଇଟା ନା ହେଲା, ଦେଖ, ଇଟା ଆନଲି, ଇଟା ପଢ଼ା। ଆର୍ କାଲିକେ ଯାଇ ଦେଖବି କେନ୍ତା ହେଇସି, ଆଲେ ରଫଲି ହେଇଛି। ଚଲ ବସ୍, ପଢ଼େଇ ଦେବି, ଖାଇବି। ପଢ଼ା, ପଢ଼ା। ଯେପରି ପରେ ଶୋଇବାରେ ଶୀତ ଲାଗୁଛି ସେ। ପଢ଼େଇବେ ତ, ଜୋର ଲାଗଲ। କୁମଲେ ଲାଗଲି ତୁଇ ପୁନି ଦଖନି। ଘରେ ବସିରେ ବି ଦାରୁ ଦୁରା ଗଲେ ନା। ଗୋଟେ ଯିବି ଡୋକରା ରାନ୍ଧି ଖାଇବାକୁ। କାଲି ଆନି ଦେଲେ ଖାଇବାକୁ ଚୁଇରେ ବି, କାଲି ଦାରୁ ଦୁରା କି ଦେଲେ ଜିଟକା ଜୁଟକି ଫିନି ଆନବାର ନାଇଁ। କେନ୍ତି ଡୋକରି କେ ୟାର, କାଇ କରିବି? କାଇଟା ନାଇଁ, ଦାରୁ କଥା କହିବି। ଆରେ ରୋ, ରୋ, ହାଲ ଜନ୍ତି ହେଲୋ, ବେଲ ନିଶାନି। ହଉ। ହେଲେ ବୁଝଲାସ୍ କି ବାବୁ, ପ୍ରଥମ ଦିନ ତ ଏନ୍ତି କରିଦେଲା, ତାର ସେକେଣ୍ଡ ଦିନ ମିଶା ଏନ୍ତି ହେଲା। ଗୋଟେ ମାଛ ନାଇଁ। ଗୋଟେ ମାଛ ନାଇଁ, ତାରି 3 ନମ୍ବର ଦିନ ମିଶା ଆସଲା, ଏନ୍ତି ଗୋଟେ ମାଛ ନାଇଁ, ରଖଲା, ରଖଲା, ରଖଲା। ଭକୁଆ ଡକରା ବା କାଇ କେନ୍ତି ମାଛ? ଏଇଟା ତ ବୋଲୁ। ତାର ପଛେ କେନ୍ତା ହେଲା? ତାର ପଛେ ଗୋଟେ ଦିନ। ଆଲେ ଆଜି ଆଲେ ଯାଇ ତ ଡକରା 2-3 ଦିନ ଲଗେଇଲି ଦାନ୍ତ। ଏଇ ଲଗେଇଲି, ହେଲେ ଚେଙ୍ଗଟା ମାର ଡଗାଇ ତର ଲାଗି ବୋଲିକିରି। ଏଇ ଦିନ ଆନଲି, ଖାଇଲୁ, କାଲି କେନ୍ତା ନାଚ ଗଲା ଆଲେ ନା। ଆଲେ ଆଜି ଯାଇ ତ, ଆଲେ ଯାଇ ତ ବି ଖାଇସୁଆ ବନେରା, ହଁ। ଏଇଟା ନା ରେ, ଖାଇସୁଆ ପୁନି ବନେରା। ଦାରୁ ଦୁର ଆନରା ରି, ଘରେ ଆକ ବସି ଶୋଇନା ରା। ଆନବି ତୁଇ ଆନ କି ନା ଯା, ଆନବି, ଆନବି ଯା। ଆଜି ଚେଗଲା ଅଛି କି ନାଇଁ ଆଲେ? ଦେଖି ତ। ଆଜି ତ ଗୋଟକ ଚେଗଲା ଅଛି। ଗୋଟକ ଚେଗଲା ଅଛି ରେ, ଓଇଲା ଅଛି। କଣ ହେ ନା? ଭଗବାନ। ଭଗବାନ ଶ୍ରୀକୃଷ୍ଣ। କୋନ୍ଥି ରେ ନା? ତୋକେ ମୁଇଁ କେବେ ନା ଦେଖି, ଅନ୍ତି ପୁରା କଲିଆ ହେଇକିରି ବାହାରଲିଆ। କୋନ୍ଥି ରାୟ? କାର ଘର କୃଷ୍ଣ ହେ ନା ତୁଇ? ତୋକେ ମୁଇଁ କେବେ ନା ଦେଖି। ମୁଇଁ ଭଗବାନ ଶ୍ରୀକୃଷ୍ଣ ହେ। ତୁଇ ଭଗବାନ ଶ୍ରୀକୃଷ୍ଣ ହେ ବୋଲେ ମୁଇଁ କେନ୍ତା କରି ବିଶ୍ୱାସ କରବି ନା ତୋକେ? ଏନ୍ତି ହେଇଗଲେ ମୁଇଁ ମାପରୁ କେବେ ନା ଦଗଲା। ଦବିସ୍ କି ମୋର ଅସୁବିଧା? ଆର୍ ଦଗା ନା। ଜୁହାର ମାପରୁ, ସତେ ମୁଇଁ ବିଶ୍ୱାସ କରଲି ହବ। ହଉ ହେଲା, ମୁଇଁ ତ ଆଇଲି ଯେବେ, କାଏ ବର ମାଗୁଛେ ମାଙ୍ଗ। ମୁଇଁ ତ ଚେଡ଼େ ଚୁଡ଼େ ମାରିକିରି ଖାଇବା ଲୋକ୍। ଏ ଡକରା ଡକରି ଦୁଇ ଲୋକ୍ ଇ ବଟେ ଜାରେ ଲାଟେ ଆସଲେ କାଇଟାକେ ଦେଖିକିରି ଶିକାର କରି ଖାଇତେ ରହେଲି। ମକେ ଅନ୍ତି ଗୋଟେ ବର୍ ଦେ ଯେ, ଜନ୍ ଚେଡ଼େ ଚୁଡ଼େ ମରିଯା ବଲେ ମରିଯିବାର ଆଛେ, କି ଯେଇଟା ମର ବଲେ ଫିର୍ ମରବାର ଆଛେ। ମୁଇଁ ବର୍ ଦେବାଟା ଦେବି ଦକ୍, ତୁଇ ସମାଲକେ ପାରବିସ୍ କି? ପାରି ମାପରୁ। ଆରି ଗୋଟାର ଭାବି ଦକ୍ ଦକ୍। ନାଇଁ, ମକେ ଏଇଟା ଦେ ମାପରୁ। ଆଲେ ତେବେ ମୁଇଁ ତୋକେ ବର୍ ଦେବି ଯେ, ଯାଇଟା ଦକ୍ କରି ମରିଯା ବଲବିସ୍, ଏଇଟା ମରି ଯାଇସି। ହେଲା ମାପରୁ। ଅରେ। ହଁ। ଆଲେ ଡକରା, ଆଜି ଆନଲିସ୍ କେନ୍ତା ମାଛ? ଆଲେ। ଆଜି ମିଶା ନା ଚୁଚେ ଦାନ୍ତର କେ ଆନଲା। ବହୁତ ବଡ଼େ ଡକରା। ଡୋକରି, ଶୁନ ତ ଗୋଟେ କଥା ସାଙ୍ଗବି। ଆଲେ କାଇଟା ସାଙ୍ଗବିସ୍, ମାଛ ନାଇଁ ଆନିସ୍ କାଇ ନାଇଁ। ଏ ଦେ। ଏଇ ଦିନ ଦାନ୍ତର ରୋପ କେ ନିରିଲି କେନ୍ତା। ହଁ। ଆଇ ବାଟାଇ ରୋପି ଦିରିଲି ଦାନ୍ତର। ହଁ। ହେଲେ କାଏ ହେଲା ଅଛେ, କୃଷ୍ଣ ମାପରୁ ମାଛ ଇଗିରି ଭିତରେ ପୁର ଦେଲା ଅଛେ। କୃଷ୍ଣ ମାପରୁ? ହଁ, ଇତି। ଇତି କୋନ୍ଥିର କୃଷ୍ଣ ମାପରୁ? ଡକରା କେନ୍ତା ବୟାଲିସ୍ କେନ୍ତା ତୁଇ? ମୁଇଁ ବି ନି ଏଇଟା ଆକା ବିଶ୍ୱାସ ନା କରତେରଲି ରେ ଡୋକରି। ପଛେ ବଡ଼େ ହେଲା ନା ଦଖିସ୍। କଡ଼କଟା ହେଲା? ବଡ଼ଟା ହେଲା, ମୁଇଁ ଦଖିକିରି ମୋର୍ ଟକର ଛାଡ଼ି ଗଲା ଅଛେ। ପଛେ ମୁଇଁ ଜୁହାର କରତ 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 ଟକର ଛାଡ଼ଲା। ଡକରା, ମକେ ନା ଡାକଲିସ୍, ମୁଇଁ ଆର୍ ଦଖତିବି ଛନ। ତୁଇ ତ ଖଡ଼କି ଦେଲେ ଘରେ ରବି, ସି ଦାନ୍ତର ଭିତରେ ଫୁରଲା, ମୁଇଁ ମାଛ ଆଇ ବୁଲକିରି ଇଟା ହେଲା ଦାଇକି ସିନା ଦଖବି ଚି, ମୁଇଁ ଫିର୍ ବିଶ୍ୱାସ ନା କରତେରଲି। ଏ ମୋର୍ ଡକରା, ମୋର୍ ମାପରୁ ଦଖି ଆଇଲା, ଦଖ ଜୁହାର ଲାଗो ତୋକେ। ଏ ଦେ ଆରେ ଶୁନ, ଏଟା କାକେ ନା ସାଙ୍ଗ। ଆଇ ମାପରୁ ମୋ ଗୋଟେ ବର୍ ଦେଲା ଅଛେ। ମୁଇଁ ଆଇ ମାପରୁ ନାଁ ଧରିକିରି ଯାଇଟା ବଲଲେ ଚେଡ଼େ ଚୁଡ଼ା ପୁନି ମରିଯିବେ ଆଛେ। ଆଜିକେ ଦାଁତର ଦୁଁଦରି ନା ରୋପୁନି। କେନ୍ତା କରବୁ ତ? ଗୋଟେ ଜାରେ ଯିବି କି ନାଇଁ? ପଞ୍ଚେଡ଼ାକ ଦକଲେ ମହାପୁରୁଷ ନା ଧରିକି ଧରଲେ ତ ମରି ଯିବା ଅଛି, ଅନ୍ତି ବଲ ବଲଲା ଅଛି। ଏ କୃଷ୍ଣ ମହାପୁରୁ ଦେଲା ଏ ବର, ଏ ଚେଡ଼େ ଚୁଡ଼ା ମନେକର ଦଖିଦେଲେ, ଆଇ ଉଦଲି ଉଦଲି ମର ବଲଲେ ନାଇଁ କି, ଆଇ ଚେଡ଼େ ମରି ଯାଇସି କନେ। ଜବର ଦିନ ବରିଆ ମୁଚ୍ ନା ଖାଇଲେ, ବରିଆ ଗୋଟେ। ନାଇଁ, ଯିବି ଆଜି, ଜାର ଗୋଟେ ଯିବି ସକାଳ। ଆଜି ରାନ୍ଧବୁ, ବରିଆ ମୁଚ୍ ରାନ୍ଧବୁ। ନାଇଁ, ଯିବି ତା, ଚେକ୍ କରବି। ଆଉ କି ନାଇଁ, ସତ୍ୟା କହିଛି ମହାପୁରୁ ତ, ମୁଇଁ ଦଖଲିଛି। ହଁ, ବେଗି ଆନ, ବେଗି ଆନ। ନାଇଁ, ଆନବି। ନାଇଁ, ଯିବି। ମୁଇଁ କାଇ କାଟା। ନାଇଁ, ଆଜି ସବୁ ବନେଇ ରାଖବି ନା। ହଁ, ଆଜି ଖାଇବୁ, ମୁସ୍ ଖାଇବୁ, ଟେନସନ୍ ନା ନାଇଁ। ହଁ, ଯା। ଇତି ଗୋଟେ ଏଡ଼େ ବହଲା ଅଛେ। ଏତେ ଏକା ମରାଇଲେ ହେଇସି। କାନ୍ଟା ହେ, କାନ୍ଟା ହେଲେ ଫିର୍ ମରାଇ ଦଖବି ତା। ଦଖ ଦଖ ରେ କୃଷ୍ଣ ମହାପୁରୁ ଦେଲା ବର, ଆଇ ଚେଡ଼େ ଉଦଲି ଉଦଲି ମର। ହଁ, ମରି ଗଲା ଖାଇନ୍ ରେ, କାମ ଦେସି। ମହାପୁରୁ ବୋଲଲା ଆଛେ ବୋଲେ ନା ଦେତା। ଇଟା ହୁଏ ବେ ଆଜି ସାଲ। ଆଇଲେ ଗଲା ନା ଚେଡ଼େ। ହଁ, ଇତି ଆଛେ, ଇତି ଆଛେ, ଆଛେ, ଆଛେ। ତା ମୋଟରା ଭନ୍ଦି ତା। ବାରେ। ଓଏ, ଦୁଇ ଲୋକ ତ ଦୁଇ ଡକରା ଡକରି କେ। ଆରେ, ଗୋଟକ ପରା ମିଲଲେ ତା, ଆର୍ ଗୋଟକ ସୁତରେ ଦିତା। ଓଇସି। ଫାଣ୍ଡ କି ଗୋଟକ ମିଲଲେ ହୋଇତା। ଇଟା ସାନ୍ଟା ଛେଡ଼େ, ଜଗରେ ଦଖବି ଆର୍ ମିଲଲେ ମିଲସି। ଏ ଦେ, ଡକରି। କାଇଟା ଆନଲି? ବରିଆ କେ ତୁଆ ବାନ୍ଧି କରି ଆନଲି, କନ୍ତା? ଫାଣ୍ଡ କି ଚେଡ଼େ ଦୁଇଟା ମରାଇଲି, ଏଇଟା ନା ମିଲଲା, ଡକରେ ଡକରେ ଦେଲି। ଆଗି ଏଇଟା ଦବା ଦୁଇଟା ମରାଇଲି। ମରାଇଲି। ମରଲା? ହଁ। ମରଲା ଏଇଟା? ମରଲା, ମରଲା ତ ବାନ୍ଧି ଆନଲି। ମାରଲେ ହେଲା ମୋର୍ ଟଣ୍ଡ ଆକା ଦନୁ ଆଏ ଜାନିସ୍। ଦନୁ କାଣ୍ଡ, କାନ୍ଦା କାତି ସବୁ ହେଇସି। କାଏ, ତୁଇ ଚେଡ଼େ ଅନ୍ ଦଖ କି ନାଇଁ ମରେ ମୁଇଁ। ଚେଡ଼େ ଅନ୍ ଦଖ। ସତେ ମରେବି? ହଁ। ଟଣ୍ଡେ ବୋଲି ଦେଲେ, ମତର ଫୁକି ଦେଲେ ସରି ରେ ବାବୁ। ଗୋଟଲା ଡକରା ମାନେ ଅଛି ଯେ ମୁଇଁ ଟଣ୍ଡେ କହିଦି ପାନି ବନ୍ଦ ହେଇଯାଏସି ବୋଲବା, ତୁଇ ଏନ୍ତି। ନାଇଁ, ଏବେ ମୁଇଁ, ତୁଇ କାଇଟା ଥୁଇ, କାଇଟା ତ ଦକା ମକେ। ଆଇଟା ଦକବି ଅଛି ମୁଇଁ ଉପରେ ଉପରେ। ଦକ ମୁଇଁ ଆରେ କେବେ ନା ପଲେଇ ନା ଏବେ ଲୋକେ ଜାରେ ଧରି। ତୁଇ ମୋର୍ ସଙ୍ଗେ ଆଇଲିସ୍, ଚିନ୍ତା ନା କର ବାବୁ, ମୁଇଁ ତୋକେ ଚେଡ଼େ ମୁସ୍ ଖୁଏଲେ ହେଲା କାଏ। ଚେଡ଼େ ମୁସ୍ ଖୁଏବି? ଖୁଏବି, ଆମର ଡକରି ବଢ଼ିଆ ରାନ୍ଧୁ। ମୁଇଁ କତକ ଦିନ ଖୁଏଲି ନି ଏନ୍ତି କରିକି, ତୁଇ ଜାଣ। ଆଇଟା ତୋକେ ଡାକି ଆନିଲି ଆଜି, କେନ୍ ବଡ଼ଟା ମାରବୁ ବୋଲିକି। ହଉ, ଠିକ୍ ଅଛି, ଯୋ। ଆଉ ଯୋ। ଏଇ ବଡ଼ ବଡ଼ ଦଖ ପିଲା, ଉପରେ ଉପରେ, ଚେଡ଼େ ରବା। ଆଇଟା। ଭାଗ। ଆଲେ। ତୋର ମତର ଫୁକ। ତୋର ନାଇଁ କାନ ନାଇଁ। ଦଖ, ଚୁପ୍ ରହ। କୃଷ୍ଣ ମହାପୁରୁଷ ଦେଲେ। ବସ୍। ଚୁପ୍, ଚୁପ୍, ଚୁପ୍। ନା, ତୋର ମତର ଫୁକ, ଫୁକ ନା। କୃଷ୍ଣ ମହାପୁରୁଷ ଦେଲେ। ତୋର ମତର ଫୁକ ବେଶୀ, ଆମେ ଖାଇବୁ ତୋର ମତର। ଏଲେ ବର୍ ମିଲଲା। ବର୍ ମିଲବା ଚେଡ଼େ ଚୁଡ଼ ଯତକି କାଏ ସେ ଯାଇଥିଲା ଶିକାର କରା। ହଁ। ସବୁକେ ମାରିକିରି ଖାଇଥିଲା। ମନ୍ତର ଫୁକି ଫୁକି। ମନ୍ତର ଫୁକି ଫୁକି। ମାର୍ କେ ନା ପଡୁଥିଲା। ମାର୍ କେ ନା ପଡୁଥିଲା। ମନ୍ତର ଫୁକି ଦେଲେ ମରି ଯାଇଥିଲା। ହଁ। ହେଲେ ପଛେ ଡଗରି ତ ମାରି ଆନଛେ ତ ବୋଲିକିରି ଲଡର ପିଲା ଖାଇଦେଲା ଆଁସା ଛିଡ଼ା। ଆଁସା ଛିଡ଼ା ଖାଇଦେବା, ଲାଷ୍ଟ କେ ତାକର ଘର ବାଡ଼ି ବାଟି ଆଗି ଦେଲା ଅଛି। ଆଜି ଯାର୍ ବଟେ ନା ଯାଇନି, ଇ ବାଡ଼ି ବଟେ ଆଦକି ଦକବିଟା କାଲି ବାଘ ଦକଲିଛି, ଡର ଫୁନ୍ ଲାଗଲାନି ଏବାର ଯିବା ଅଛି। ଇ ଗୋଟେ ଦଖି ଦଖଲେ ପାଣ୍ଡ କି କୁଣ୍ଡକା ବସି ରହେ। ଇଦି। ଛି। କौन ବହୁତ আগলা ଅଛି ଇଦି। ଆଜି ତାକୁ ବନାଇବି। ଏ, ଢାକନି। କୃଷ୍ଣ ମହାପ୍ରଭୁ ଦେଲା ଏ ବର, ଜୋନ୍ ନାମ ଇତି আগলা আছে, ଆଇ ଉଦଲି ଉଦଲି ମର। ଦଖନି ଆଲେ ଡୋକରେ, ଆଜ କାଇଟା ନା ମିଲଲା ରେ? ଆଜ ଆମର ବାଡ଼ି ଭିତରେ କୋନେ ଲାଗି ଦିଲା ଦଖନି। କୋନ୍ ତ ସୁଇଦିଲା ଚେକ ଦାରୁ ଗଜା ବୋଲି। ଉଠ। କନ୍ତା ଆଇଲାସ ନା? କନ୍ତା ଶୋଇଲାସ, କେବେ ନା ଆସେ? ମରିଗଲା ଖାଇନେ ନା। ଇଆ କାଏ ଗିରଲା କାଏନେ ଆମର୍ ବାଡ଼ି ଭିତରେ ଦଗନି। ମୁଇଁ କାଏ ଦାନ୍ଦା କରିଦେଲି। ଏ, ଆରେ ଦଗନି ଡୋକରି, ମୁଇଁ ଚେଡ଼େ ଆନଲେ ତୁଇ ମୋକେ ରାନ୍ଧି ଦେତେ ରେଲି। କାଏ ନି ମାନେ ଦୁଇ ଲୋକ୍ ଖାଇତେ ରେଲୁ। ଦୁଇ ଲୋକ୍ କଡ଼କ ନି ମାନେ ରାନ୍ଧି ଖାଇତେ ରେଲୁ ଦଗନି। ତୁଇ ମୋର୍ ବୁଦ୍ଧିର୍ ଲାଗି ମରିଗଲି। ଇଟା ଖା ବଲ ଭାଇ। ବୁଦ୍ଧିର୍ ଗୁନେ ପେଟ୍ ଖାବରା। କାନ୍ତା କରବି ତାରି। ହେଲେ ଗୋଟେ ଦିନ କାଁ ହେଲା, ଜାରେ ଉଠି ଗଲା ଅଛି। ଚେଡ଼େ ମନ ଗୋଟକି ନା ଦକା ଦେ, ଡୋକରି ମରିଗଲା ଦିନ ରେ। ଗୋଟଲା ଫିନ୍ ଦକା ଦେଲେ ଏକଲା ଫିନ୍ ଜିନ୍ତି ଖାଇ ଦିନେ ଗୋଟକ ନେଇ ରେଲି। କାବା ହନ୍ ଦକା ଦେ, କା ଏଟା ନାଇଁ। କାଇ ଭାଙ୍ଗ ଖାଇଟା ହେ ନା? କୋନ୍ ବୋରେ ହେ ନା ପାନ୍ଦା ରୋପଲା ଆଛେ? ତା କାଲ ଯାକେ ତୁମି ଇଣ୍ଡି ଯିବା ବାଟେ, ତାକେ ବନାଇବି ପୁତାର। ଦଖନି, ଦଖରେ କୃଷ୍ଣ ମହାପ୍ରଭୁ ଦେଲା ବର୍, ଇ ପାନ୍ଦା ଜନେ ବନାଇଲା ଆଛେ, ଆ ଏବେ ଏକା ମୋର୍। ଇ ବଡ଼ ବଡ଼ ପାନ୍ଦା ରୋପି ରବେ, କାଇ କେ ଚି ବଡ଼ ପାନ୍ଦା ରୋପି ରବେ ନା ଲୋକମାନେ? ହଁ, ଇ ବଡ଼ ତ ମୁଇଁ ଏକା ଇ ହରିଣୀ ଗଛେ ରୋପି ରଲି। ମୁଇଁ ଏକା ପାନ୍ଦା ରୋପି ହରିଣୀ ଗଛେ। ଜୁହାର ଭାଇମନ୍, ଆରି ଗୋଟେ ଥର ନୂଆ ଭିଡ଼ିଓ। ଯଦି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନା କରଲା ଅଛସ୍ ବୋଲେ ସବସ୍କ୍ରାଇବ୍ କରା, ଆର୍ ଇ ଭିଡ଼ିଓକେ କୁଟକୁଟା ସେୟାର କରା, ଆର୍ ଆମକୁ ସପୋର୍ଟ କରା। ଆରି ଗୋଟେ ଆମର୍ ଭାଇ ମକର୍ ନୂଆ ଚ୍ୟାନେଲ୍ ଗୋଟେ ଅଛେ, BBN Odisha, ତାକୁ ମନକେ ମିଶା ସବସ୍କ୍ରାଇବ୍ କରା। ଧନ୍ୟବାଦ।